ກິນໂປຣຕີນຄືເກົ່າ. ພຸ້ນນະ ໜ້າຂາວລູກອາບ ທາແປ້ງລູກ ຊົງໄວ້ລະ. ເປັນຫຍັງຄືເລືອກໂປຣຕີນ ໂປຣຕີນແອມເວ? ກິນຊະກ່ອນ. ເພາະວ່າໂປຣຕີນແອມເວກັບຍີ່ຫໍ້ອື່ນບໍ່ຄືກັນເນາະ, ຍີ່ຫໍ້ອື່ນອາດຈະເປັນພືດຄືກັນ ແຕ່ວ່າບໍ່ຮູ້ມັນເປັນແບບໃດ ເອົາມາຈາກໃສ, ແຕ່ວ່າໂປຣຕີນແອມເວ ເຂົາເຈົ້າມີຟາມ ເຈົ້າມີຟາມເປັນຂອງຕົວເອງ ໜຶ່ງດຽວໃນໂລກ ບອກເພິ່ນວ່າ. ເຂົາເຈົ້າສະກັດຈາກຖົ່ວເຫຼືອງ ຖົ່ວເຫຼືອງ ຖົ່ວລັນເຕົາ ຂ້າວສາລີເນາະ. ໃນນີ້ມັນຈະປອດໄຂມັນ ແລະ ຄໍເລສເຕີຣອນສູນ ບໍ່ມີໄຂມັນເລີຍ ເພາະເປັນຈາກພືດເນາະ. ແລ້ວບາດນີ້ຖ້າເກີດວ່າມື້ໜຶ່ງອະ ຮ່າງກາຍຄົນເຮົາມັນຕ້ອງການໂປຣຕີນນະ 1 ກິໂລເທົ່າກັບ 1 ກຣາມ. ແລ້ວບາດນີ້ຂ້ອຍໜັກ 60 ກວ່າແລ້ວເດ້ ມັກກະລານະ 67 ໄປຫາໝໍລອບຫວ່າງໃດນີ້ ພຶດສະພາ 62. ສະນັ້ນໂປຣຕີນນີ້ກໍຕ້ອງການຫຼາຍແຮງ. ຖ້າໃຫ້ເຮົາກິນໄຂ່ກໍເປັນ 10 ໜ່ວຍເນາະ ກໍກິນບໍ່ໄດ້ ກິນໄດ້ແຄ່ໜ່ວຍດຽວກໍອີ່ມແລ້ວ. ແຕ່ວ່າຖ້າເກີດວ່າໃຫ້ເຮົາກິນອົກໄກ່ ກໍປະມານຫົກອົກແມ່ນບໍ່ລະ? ປະມານນັ້ນຄ່າວໆເນາະ ເພາະກໍກິນບໍ່ເບິດຢູ່ແລ້ວ ອົກໜຶ່ງກໍອີ່ມແລ້ວເນາະ ກິນກັບເຂົ້າໜຽວ. ແຕ່ເນີ້ຍ ໂປຣຕີນຊ້ອນໜຶ່ງໃຫ້ພະລັງງານໄດ້ຫຼາຍ ຕາມທີ່ຮ່າງກາຍເຮົາຕ້ອງການ. ຮ່າງກາຍເຮົາຕ້ອງການ 1 ກິໂລເທົ່າກັບ 1 ກຣາມ ໂປຣຕີນ 1 ກຣາມ ນ້ຳໜັກເຮົາ 60 ກວ່າກໍຕ້ອງ 6 ກຣາມ ເອີຍ 60 ກຣາມ ເກືອບກິໂລໜຶ່ງອະເນາະ ແມ່ນບໍ່ລະ? ເທົ່າໃດວະ? 1 ກຣາມ 1 ກຣາມ 60 ກຣາມ ເອີ 60 ກຣາມ. ອົກໄກ່ນີ້ກໍຫົກອົກ ປະມານນີ້ ໄຂ່ກໍປະມານ 10 ໜ່ວຍຈັ່ງຊີ້ ເຮົາກໍກິນບໍ່ເບິດ. ແຕ່ອັນເນີ້ຍ ຊ້ອນໜຶ່ງມັນໃຫ້ເຮົາໄດ້ເທົ່າໃດກໍລືມໄປລະ ແຕ່ວ່າມັນຕາມທີ່ຕ້ອງການແຫຼະ ຮ່າງກາຍຕ້ອງການເນີ້ຍ ເຂົາບອກມາເບິດແລ້ວລະ ຂ້ອຍກໍລືມມັນລະ. ແຕ່ວ່າຮູ້ແຕ່ວ່າຊ້ອນໜຶ່ງມັນພໍດີກັບຮ່າງກາຍ. ແຕ່ຂ້ອຍເປັນຫວັດເປັນໄອຈັ່ງຊີ້ ໄຂ້ແມ່ນບໍ່ ເຮົາກໍຕ້ອງອັດເປັນສອງຊ້ອນ ຍາມມື້ເຊົ້າກິນຕອນທ້ອງວ່າງເລີຍ. ເຂົາມີຟາມເປັນຂອງຕົວເອງ ດີ ແບບວ່າຄືຈັ່ງແບບກິນຊັອກໂກແລັດນີ້ ກໍຈະເອົາໃສ່ຊັອກໂກແລັດແມ່ນບໍ່ ຂ້າວສາລີ ຖົ່ວລັນເຕົາ ຖົ່ວເຫຼືອງຊີ້ ແລ້ວກໍຈະເພີ່ມຊັອກໂກແລັດ ເຮັດໃຫ້ເຮົາສົດຊື່ນຜ່ອນຄາຍ. ແຕ່ວ່າຖ້າກິນແບບວ່າໄອ້ເບີຣີ ຈະເຮັດໃຫ້ເຮົາແບບເພີ່ມວິຕາມິນຊີອີກ. ຄືຈັ່ງເປັນຫວັດນີ້ ຂ້ອຍຄວນກິນສູດນັ້ນ ແຕ່ຕອນກິນຕອນສັ່ງນະ ບໍ່ທັນໄດ້ເປັນຫວັດ ຈະເປັນຫວັດພູມແພ້ທຳມະດາແຫຼະ ແຕ່ຢາກລອງໂຕນີ້ວ່າເຈົ້າຂອງມັກຊັອກໂກແລັດ ກໍເລີຍກິນອັນນີ້. ຈິງມັນຄວນກິນສູດເບີຣີ ສູດເບີຣີເຮັດ ມັນປະສົມວິຕາມິນຊີພ້ອມ ເຮັດໃຫ້ເຮົາດີເລື່ອງຫວັດ. ນີ້ເດ້ ໂປຣຕີນລົດຊັອກໂກແລັດນີ້ ສູນ ຄໍເລສເຕີຣອນ ໄຂມັນຕ່ຳ ໄຂມັນເປັນສູນເດີ ແຕ່ເກົ່າກໍເພິ່ນຂຽນໄວ້ ແຄວຊຽມສູງນີ້ ມັນຈະມີກົດອາມິໂນເກົ້າກົດ. ກົດອາມິໂນຄືອະໄລ? ສານອາຫານທີ່ເຮົາຕ້ອງການ ສານອາຫານທີ່ເຮົາຜະລິດເອງບໍ່ໄດ້ ຮ່າງກາຍເຮົາຜະລິດບໍ່ໄດ້ ເຮົາຕ້ອງກິນຢ່າງດຽວ ກິນຈາກໄກ່ ຈາກໄຂ່ ຈາກເນື້ອສັດ ພວກເນື້ອສັດ ເນື້ອໄກ່ ເນື້ອໝູ ເນື້ອຫຍັງ. ໂປຣຕີນມັນກໍດີ ແຕ່ມັນມີໄຂມັນຕິດ ເພາະສະນັ້ນເຮົາບໍ່ຢາກໄດ້ໄຂມັນຫຼາຍ ເຮົາກໍເລີຍກິນໂປຣຕີນເສີມ. ເຮົາອ້ວນແລ້ວໄງ ເລື່ອງເຮົາອ້ວນແລ້ວ ນ້ຳໜັກເກີນເກນແລ້ວ. ຕອນແລກໆກໍວ່າອ້ວນຢາໄທຣອຍ ກໍຍັງບໍ່ເກີນ 57 58 ຈັ່ງຊີ້ນະ. ແຕ່ພໍກິນຢາແກ້ອັກເສບນີ້ ຂ້ອຍຮັກສາຜິວໜັງ ຂ້ອຍເປັນຕຸ່ມເດ້ທີ່ຈິງ ຍັງມັນໄຄຈັກໜ່ອຍຢູ່ ຢາໝໍເຂົາເບິດແລ້ວລະ ຫາກແຕ່ວ່ານີ້ ນິດໆໜ້ອຍໆກໍເປັນຕຸ່ມແດງໆ ເປັນອີ່ຫຍັງລາຍເຕັມແຂນເຕັມຂາຂ້ອຍນັ້ນເດ້. ອັນນີ້ໄຄຈັກໜ່ອຍ ຢາກໍເບິດແລ້ວ ເຫຼືອແຕ່ຢາທາ ນີ້ກໍທາແດ່ບໍ່ທາແດ່ ມື້ຄືນກໍບໍ່ໄດ້ທາ. ນຳຫູນີ້ກໍເປັນເດີນີ້ ຢູ່ບໍ່ຢູ່ກໍເປື່ອຍໄປເລີຍນີ້ ນຳຫົວກໍເປັນ ນີ້ ນຳຂ້າງນຳຫຍັງເປັນເບິດເດ້. ລູບໄປນີ້ເຮົາຮູ້ເລີຍ ເປັນເບິດ. ເພາະສະນັ້ນ ເພາະເຈົ້າຂອງຂ້ອຍບໍ່ແຂງແຮງເນາະ ພູມຂ້ອຍຕົກແຕ່ດົນແລ້ວ ແຕ່ນ້ອຍໆ ເຮົາບໍ່ຄ່ອຍກິນເສີມ ມີແຕ່ໂດບ ເຮັດງານກໍມີແຕ່ໂດບ. ທີ່ຈິງໂປຣຕີນຫຼາຍຍີ່ຫໍ້ນະ ເຫັນໄວ້ ເຫັນແລ້ວກໍເບິ່ງໄວ້ແລ້ວລະ ແຕ່ບໍ່ໄດ້ກິນ. ພໍເຫັນໝູ່ຂາຍມັນເວົ້າໃຫ້ຟັງ ເອີ ມັນກໍດີ ມີຟາມເປັນຂອງຕົວເອງ ເຮົາເຊື່ອຖືໄດ້. ແບບພໍເຂົາອອກຜະລິດປຶບ ຢ່າງເຂົາເອີ້ນເບີຣີເນາະ ດິບແລະສຸກເຂົາໄມ່ເອົາ ເຂົາເອົາແບບໝາກເຫີມໆ ຫ້າມໆ ຫັ້ນນະ. ພໍເຫີມປຶບ ເຂົາເອົາມາສະກັດເລີຍ ເປັນໂປຣຕີນສູດເບີຣີ ມັນສະກັດກັບຖົ່ວ ຖົ່ວເຫຼືອງ ຖົ່ວລັນເຕົາ ເຂົ້າສາລີ ເຂົາສະກັດ ເຂົາບໍ່ໄດ້ສັງເຄາະ. ສະກັດຄືອາຫານເສີມ ຖ້າສັງເຄາະຄືຢາເຄມີທີ່ເຮົາກິນ ອັນນັ້ນຈະມີຜົນຕໍ່ໄຕຢູ່ອັນນັ້ນ ແຕ່ອັນນີ້ອາຫານເສີມ ອັນນີ້ບໍ່ມີຜົນຕໍ່ໄຕ ດູດຊຶມໄດ້ໝົດເລີຍ ເຮົາກິນໄປເທົ່າໃດມັນຈະດູດຊຶມໄປເລີຍ ໃຫ້ກິນຄູ່ກັບວິຕາມິນຊີ ກັບກະທຽມ ຊ່ວຍເລື່ອງຫວັດ. ປົກກະຕິເປັນຫວັດສາມເທື່ອ 3 ອາທິດ 4 ອາທິດ 3 ອາທິດຫາຍອາທິດໜຶ່ງ ຖ້າເປັນແຕ່ກີ້ນະ. ບໍ່ກ່ຽວກັບຫວັດພູມແພ້ເດ້ ຫວັດພູມແພ້ກໍເປັນຢູ່ແລ້ວ ແບບເປັນຫວັດປົກກະຕິມັນຊິເປັນອີກຢ່າງໜຶ່ງ ມີໄຂ້ມີຫຍັງພ້ອມເນາະ. ແຕ່ລອບນີ້ຖ້າເບິ່ງມັນຊິຫາຍບໍ່ອາທິດໜຶ່ງ ກິນໂປຣຕີນຄູ່ກັບອັນນີ້. ແຕ່ວ່າຂ້ອຍດີຂຶ້ນແຫຼະ ຂ້ອຍຮູ້ສຶກວ່າເຈົ້າຂອງມີແຮງ ໄຂ້ຢູ່ ແຕ່ວ່າຍັງມີແຮງເຮັດງານໄດ້ ຍັງຫັ່ນໝູ ຍັງສຽບໝູໃຫ້ພໍ່ໃຫຍ່ໄດ້ ຍັງໂອເຄ. ພໍ່ໃຫຍ່ບໍ່ສົບອາລົມແລ້ວ. ເອົາສ່ຳນີ້ລະ ມື້ໃໝ່ຄ່ອຍເວົ້າໃໝ່.